ନମସ୍କାର, ମୁଇଁ ରାଜୁ। ଆଜି ଆମେ ପହଞ୍ଚିଛୁ ବରଗଡ଼, ବରଗଡ଼ରେ ଟାଉନ ଭିତରେ ଅଛୁ, ଯେନ୍ଟା କି ଗୁଗୁଲ କେଫେ ଆଣ୍ଡ ରେଷ୍ଟୁରାଣ୍ଟ ଆପଣ ଦେଖିପାରୁଥିବେ, ବିଶାଲର ସାମ୍ନାରେ ଅଛେ, ଯେନ୍ଟା କି ଗୁଗୁଲ କେଫେ ରେଷ୍ଟୁରାଣ୍ଟ। ତ ଆସୁନ୍ ଆମେ ଯିମା ଗୁଗୁଲ କେଫେ ରେଷ୍ଟୁରାଣ୍ଟକେ। ତ କେନ୍ତା କାଣା ବନୁଛେ ସେନ, କାଣା କାଣା ବନୁଛେ କାଣା ଜାନମା ଗୁଗୁଲ କେଫେ ରେଷ୍ଟୁରାଣ୍ଟରେ। ଆମର ସାଙ୍ଗେ ଅଛନ୍, ଆମର ୟେଲୋ ଗ୍ରୁପ ଆଜି ଅଛନ୍, ତାଙ୍କର ସାଙ୍ଗେ ଯୋଉ ଆଜି ଫ୍ରେଣ୍ଡସିପ ଡେ, ଫ୍ରେଣ୍ଡସିପ ଡେରେ ଆମେ ପହଞ୍ଚିଛୁ ଗୁଗୁଲ କେଫେ ରେଷ୍ଟୁରାଣ୍ଟକେ। କାଣା କେନ୍ତା ହଉଛେ ଆପଣମାନେ ଦେଖୁଥିବେ। ଗୁଗୁଲ କେଫେ ରେଷ୍ଟୁରାଣ୍ଟ ଆମେ ଜଷ୍ଟ ଏଣ୍ଟ୍ରି କଲୁ। ତ ଆମେ ଆଜି ଏଥି ଏନଭାୟରନମେଣ୍ଟ କାଣା କାଣା ମିଲୁଛେ, କାଣା ନାଇଁ ମିଲୁଛେ, ଆମେ ଆଜି ଏଥି ବିଷୟରେ ଜାନମା। କାଣା ଅଛି ତାର, ମାନେ କାଣା କାଣା ରଖୁଛେ, କାଣା ଫୁଡିରେ ଅଛି, କାଣା ସ୍ନାକ୍ସରେ କାଣା ଅଛି, ଆଉ କାଣା କାଣା ଅଛି, ସେତିକି ଦେଖିକି ଆମେ ଜାନମା। ଫ୍ରେଣ୍ଡସିପ ଡେ ଦିନ ସମସ୍ତେ ପହଞ୍ଚିଛୁ, ୟେଲୋ ପହଞ୍ଚିଛୁ ଫ୍ରେଣ୍ଡସିପ ଡେରେ, ମାନେ ସାଙ୍ଗମାନଙ୍କର ସାଙ୍ଗେ ଆଜି ଦିନଟା ବିତାବାର୍ ଲାଗି ପହଞ୍ଚିଛୁ। ତ ଆମେ ଅଛୁଁ, ଆପଣ ସାଙ୍ଗେ ଅଛନ୍ ୟେଲୋ ଫ୍ରେଣ୍ଡ, ହାଇ କରିଦଉନ୍। ଆଉ ଆସୁନ୍ ଦେଖମା, ଯେନ୍ ବ୍ୟାକଗ୍ରାଉଣ୍ଡରେ ଯେନ୍ ୱାଲରେ କିଛିଟା ମାନେ କଲରଫୁଲ ଜିନିଷ ମାନେ ଅଛି, ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି, ଗୋଟେ ପିସ୍ ଲାଗୁଛେ। କେଫେ, ଗୁଗୁଲ କେଫେ ଆପଣ ଥରେ ନିଶ୍ଚୟ ଆସୁନ୍ ଆଉ ଟିକେ କମ୍ ସେ କମ୍ ଚା ପିଉଛନ୍, ତାର ସ୍ନାକ୍ସର ଟେଷ୍ଟ ନେଇଯାଉଛନ୍, ମଜା ନେଇଯାଉଛନ୍। ଆଉ ନେକ୍ସଟ ଆମର ଭିଜିଟ୍ ସେ ପହଞ୍ଚିବେ, ଆମର ସାଙ୍ଗେ ଅଛନ୍ ଗୁଗୁଲର କେଫେର ଓନର ଯିଏ, ଆପଣଙ୍କ ନାଁ ବି? ସୁରଜ ଅଗ୍ରୱାଲ ସାର୍ ଅଛନ୍, ସୁରଜ ଅଗ୍ରୱାଲ ସାର୍। ଟାଇମଟା ହଉଛି ସକାଳୁ 11ରୁ ସନ୍ଧ୍ୟା 10:30 ପର୍ଯ୍ୟନ୍ତ ରାତି। ହେବାର ମଝି fast food, cafe item, burger, pizza, sandwich, mocktail, ସବୁ ପ୍ରକାର ସେକ୍, ଓରିଓ ସେକ୍, କୋଲ୍ଡ କଫି ଆଉ ରେଷ୍ଟୁରାଣ୍ଟର ଟୋଟାଲ ଆଇଟମ୍, ଖାନା ପିନା ହେଇକରି ଭେଜ୍ ନନଭେଜ୍ ସବୁ। ଆମେ ଟେଷ୍ଟ ବି ନେଉଥିଲୁ, ଟେଷ୍ଟ ବହୁତ ବଢ଼ିଆ ଟେଷ୍ଟ ଅଛି। ଆଉ ବି ଆମେ ଜଷ୍ଟ ଖାନା ଖାଇକରି ଆମେ ବାହାରକୁ ଜଷ୍ଟ ନର୍ମାଲ ବୁଲି ଆସିଥିଲୁ। ତ ଏତେ ବେଶୀ କିଛି ନାଇଁ ଖାଇ, ଜଷ୍ଟ ସ୍ନାକ୍ ଟିକେ ନେଇଛୁ, ଚା ଟିକେ ପିଇଛୁ, ତ ବହୁତ ବଢ଼ିଆ ଟେଷ୍ଟ ଅଛି। ଆଉ ତାଙ୍କର ରେଷ୍ଟୁରାଣ୍ଟ ସକାଳର କେତେ ବଜେ? 11। 11 ବଜେନୁ ରାତି 9 ବଜେ ତକ୍। 10:30। 10:30। 10:30 ବଜେ ତକ୍ ରେଷ୍ଟୁରାଣ୍ଟ ଖୋଲା ରହେସି। ଆପଣମାନେ ଯେବେ ବି ଆସିବେ, ବିଶାଲର ସାମ୍ନାରେ ବରଗଡ଼ର ଭଟଲି ଯିବାର ରାସ୍ତା, ବରଗଡ଼ରୁ ଆମର ଟାଉନ ଭିତରକେ ଢୁକବା ରାସ୍ତାରେ ଜଷ୍ଟ ବିଶାଲ ଦେଖିବେ, ବିଶାଲ ସାମ୍ନା ସାମ୍ନି ରୋଡର ନେକ୍ସଟ ରୋଡରେ ଆପଣ ଦେଖିବା ମାନେ Google cafe restaurant, Google cafe restaurant. ନିଶ୍ଚୟ ଆସୁନ୍, ଆପଣଙ୍କର ସାର୍, ଆପଣଙ୍କୁ ମେସେଜଟେ ଦେଇଦେବୁ, ଆପଣ ଯିଏ ମାନେ କଷ୍ଟମର ଯିଏ ଦୟା କରିକି ତାଙ୍କୁ ରେଷ୍ଟୁରାଣ୍ଟ ନୂଆ ଖୋଲିଛି ଏବେ, 4 ମାସ ମାତ୍ର ହଉଛି। ଆଉ ଲୋକଙ୍କର ରିଭ୍ୟୁ ବହୁତ ବଢ଼ିଆ ଆସୁଛି ଆମର କ୍ୟାଫେ ରେଷ୍ଟୁରାଣ୍ଟ ଟେଷ୍ଟକେ ନେଇକରି, ଲୋକେସନ ଟେଷ୍ଟ, ଇଣ୍ଟେରିୟରକେ ନେଇକରି। ଆମେ ଚାହୁଁଛୁ ଆପଣମାନେ ନିଶ୍ଚୟ ଆସୁନ୍ ଥରେ, ଟେଷ୍ଟ କରୁନ୍, ଭଲ ଲାଗିଲେ ଗ୍ୟାରେଣ୍ଟି ନିଶ୍ଚୟ ଫେର୍ ଆଇବେ। ଏତ୍କି ଚାହୁଁଛୁ। ମାମୁଁ, ଆପଣ କଫିର ଟେଷ୍ଟ କେନ୍ତା ଲାଗୁଛେ? ଟେଷ୍ଟ ବହୁତ ବଢ଼ିଆ ଅଛେ, ହଟ୍ କଫି ବହୁତ ବଢ଼ିଆ ଲାଗୁଛେ। ତ ନେକ୍ସଟ ଅର୍ଡର ମାନେ ବି, ଭାଇ, କଫିର ଟେଷ୍ଟ କାଣା କିଛି କହବ? ବହୁତ ବଢ଼ିଆ ଟେଷ୍ଟ ଅଛି, ପୁରା ଏକ ନମ୍ବର ଲାଗୁଛି ପୁରା। କେନ୍ତା ଟେଷ୍ଟ? ଆସୁନ୍, ବହୁତ ବଢ଼ିଆ ଲାଗୁଛି ଟେଷ୍ଟ ପୁରା। ଆପଣ ଦେଖୁଥିବେ, ସ୍ପେସ୍ ବଢ଼ିଆ ଅଛେ ରେଷ୍ଟୁରାଣ୍ଟର, ଯେନ୍ ମାନେ ଗୋଟେ ଶାନ୍ତ ପ୍ଲେସ୍ଟେ ରହେସି, ସେ ମାହୋଲ ଅଛେ ଏନ। ତ ଆପଣ ଜଷ୍ଟ ଯେବେ ବି ଆସବେ, ବିଶାଲକେ ସାମ୍ନାକେ ୱାନ୍ସ ଟାଇମ୍ ସିଓର ଆସବେ।